ນີ້ເພື່ອນ ແລອອກໄມວ່າມັນຄືອະໄລ? ມັນຄືຫົວປີໝົກໄຟ ແລະວ່າກິ່ນຫອມຢ່າງແຮງເລີຍຄ່ະ. ວັນນີ້ຈະມາດ້ວຍເມນູແບບບ້ານໆ ບ້ານໆມາກເລີຍເພື່ອນ. ແຕ່ເມນູບ້ານໆນີ້ແຫຼະເພື່ອນ ທີ່ທຳໃຫ້ຂ້າວໝົດໝໍ້. ມາເລີຍໆຄ່ະວ່າເປັນເມນູອະໄລ. ຂັ້ນຕອນແລກ ໃຫ້ເພື່ອນເອົາຫົວປີໄປໝົກໄຟຄ່ະ ແລະກໍມາປອກເປືອກ ແລະກໍຫັ່ນເປັນຊິ້ນແບບນີ້ເລີຍຄ່ະ. ຫົວປີທີ່ເຮົາໝົກໄຟແລ້ວ ມັນຈະມີສີດຳສະອິດນະເພື່ອນ ແຕ່ບອກເລີຍວ່າກິ່ນຫອມມາກເລີຍຄ່ະ. ນີ້ເພື່ອນ ເມນູງ່າຍໆ ເມນູບ້ານໆ ຂໍນຳສະເໜີນ້ຳພລິກຫົວປີ. ມາເລີຍໆເພື່ອນ ທຳກັນງ່າຍໆນີ້. ພໍຫັ່ນຫົວປີເສັດແລ້ວ ກໍຕັ້ງໄວ້ກ່ອນເລີຍຄ່ະ ແລະກໍຫັນມາຂົ້ວຫອມທຽມໃຫ້ມັນຫອມຟຸງໄປເລີຍຄ່ະ. ພໍຫອມກັບທຽມມັນເລີ່ມມີກິ່ນຫອມແລ້ວ ໃຫ້ເພື່ອນໃສ່ດີປີແຫ້ງຕາມລົງໄປເລີຍຄ່ະ. ນີ້ເພື່ອນ ຂັ້ນຕອນນີ້ຖ້າວ່າເພື່ອນບໍ່ຢາກຂົ້ວກໍໄດ້ເໝືອນກັນຄ່ະ ແຕ່ການທີ່ເຮົາເອົາສ່ວນປະສົມທັງໝົດລົງໄປຂົ້ວກ່ອນ ມັນຈະທຳໃຫ້ມີກິ່ນຫອມມາກເລີຍຄ່ະ. ຫອມໆປະມານນີ້ກໍຖືວ່າໄດ້ແລ້ວຄ່ະ. ແລະກໍເອົາສ່ວນປະສົມທັງໝົດທີ່ເຮົາຂົ້ວໄວ້ ພາລົງໄປຕຳໃນຄົກເລີຍຄ່ະ. ນີ້ເພື່ອນ ເມນູນ້ຳພລິກຫົວປີກໍເປັນອີກໜຶ່ງເມນູທີ່ວ່າທຳງ່າຍ ລົດຊາດດີ ແລະກໍປະຢັດງົບດ້ວຍຄ່ະ. ຖ້າເພື່ອນມີຫົວປີຂ້າງບ້ານ ລອງເອົາມາທຳແລນະ ແລະວ່າຮັບຮອງຂ້າວໝົດໝໍ້ແນ່ນອນເລີຍຄ່ະ. ແລະກໍເອົາຫົວປີໝົກໃສ່ລົງໄປເລີຍເພື່ອນ. ນີ້ເພື່ອນ ຂັ້ນຕອນນີ້ຈະຕຳຍາກສະອິດນະ ເພາະວ່າຄົກເຮົາເລັກໄປຄ່ະ ຫຼືວ່າຕ້ອງໄປຖອຍຄົກໃໝ່ສັກໃບລາວເພື່ອນ. ແລະພໍທຸກຢ່າງເຂົ້າກັນດີແລ້ວ ໃຫ້ເພື່ອນໃສ່ເຄີຍຫອມໆໃສ່ລົງໄປເລີຍຄ່ະ ແລະກໍທຳການໂຂລກເບົາໆ ໃຫ້ສ່ວນປະສົມເຂົ້າກັນສັກທີເລີຍຄ່ະ. ແລະວ່າໂຂລກແຮງບໍ່ໄດ້ເລີຍເພື່ອນ ດຽວມັນຊູດຄ່ະ. ແລະກໍໃສ່ສົ້ມຂາມປຽກຕາມລົງໄປເລີຍຄ່ະ ເພື່ອນຈະໃສ່ໄປທັງນ້ຳທັງເນື້ອເລີຍນະ. ແລະກໍປຸງລົດດ້ວຍນ້ຳຕານ ນ້ຳປາ ແລະກໍເພີ່ມຄວາມເຂັ້ມຂຸ້ນໂດຍການໃສ່ຜົງປຸງລົດລົງໄປສັກອິດໜຶ່ງກັນຄ່ະ. ແລະກໍທຳການໂຂລກໆໃຫ້ມັນເຂົ້າກັນສັກທີເລີຍຄ່ະ. ແລະກໍເພີ່ມຄວາມໜ້າກິນເຂົ້າໄປເລີຍລາວເພື່ອນ ໂດຍການໃສ່ກຸ້ງລວກລົງໄປສັກອິດໜຶ່ງກັນຄ່ະ. ຖ້າວ່າເພື່ອນບໍ່ມີກຸ້ງສົດ ອາດຈະໃຊ້ເປັນປາຍ່າງ ຫຼືວ່າປາຈິງຈັງແທນກັນໄດ້ເໝືອນກັນເລີຍຄ່ະ. ໃສ່ໄດ້ຕາມຄວາມຊອບເລີຍນະ. ນີ້ເພື່ອນ ແລະວ່າໂຂລກໄປໂຂລກມາ ໄມ່ໃຊ່ກີ່ທີນີ້ ສຸກແລ້ວ ພ້ອມກິນໄດ້ແລ້ວຄ່ະ. ນ້ຳພລິກຫົວປີຕ້ອງມີຜັກເຍີະໆນະເພື່ອນ ຕຽມຜັກລໍໄວ້ໄດ້ເລີຍຄ່ະ. ລົດຊາດຈະອອກຫວານໆ ປ່ຽວໆ ແລະກໍມີຄວາມຫອມຂອງຫົວປີໝົກ. ຖ້າເພື່ອນສົນໃຈເມນູນ້ຳພລິກຫົວປີ ເອົາໄປທຳໄດ້ເລີຍຄ່ະ. ແລະວ່າຫອມໆແບບນີ້ ຂໍຕົວໄປກິນກ່ອນຈ້າ.